इस सज्जन को क्या तकलीफ है भाई? କି ହେଲା ବେ? ଉପର ଆଡ଼େ ଗାଣ୍ଡଟା ଗୁଜିଆ କରି ବସିଛୁ ଯେ? ବେ, ଗୁଟେ ବର୍ଷ ହେଲା ଗୁଟେ ଝିକେ ଭଲ ପାଉଥିଲି, ଜାଣିଛ ନା? ବେ, ଜ୍ଞାନ ଦୁକାନରେ ସପଲ ଖାଇଲି, ସେ କିଣିକି ଦେଲା। ଚିନୁ ଦୁକାନରେ ମୋବାଇଲ କିଣିଲି, ସେ ପଇସା ଦେଲା। ଅଭି ଦୁକାନରେ ଚାଟ୍ କିଣିଲି, ସେ ପଇସା ଦେଲା। ହଁ ଯେ, ସବୁ ତ ଠିକ୍ ହେଲା, ହେଲେ ତୋର୍ ପ୍ରୋବ୍ଲେମ୍ କିଟା ହେଲା କହନ ମକେ? ବେ, ସେ ଝିଟା ଆଜ୍ ମକେ ଧୋକା ଦେଇଦେଲା। ତୁଇ ତ ବେ ଗୁଟକା ଖିଆ ଛୁଆଟା ବେ। ତୋର୍ ଯେତେବେଳେ ଗୁଟକା ଖାଇକେ ମନ ହେଲା, ଜ୍ଞାନ ଦୁକାନରେ ଗୁଟକା ଖାଇଲେ, ସିଏ ପଇସା ଦେଲା। ଚିନୁ ଦୁକାନରେ ମୋବାଇଲ କିଣିଲେ, ସିଏ ପଇସା ଦେଲା। ଅଭି ଦୁକାନରେ ଚାଟ୍ ଖାଇଲେ, ସିଏ ପଇସା ଦେଲା। ହେଲେ ତୋର୍ କି ଗାଣ୍ଡଟା ଫାଟଲା କହନ? ଗୁଟେ ବର୍ଷ ହେଲା ସେଇ ଝିଟାକେ ମୁଁ ଭଲ ପାଇଥିଲି, ସିଏ ମକେ ଧୋକା ଦେଇଦେଲା। ଘରେ କାମ ଧନ୍ଦା ଛାଡ଼ିକି ଏଠି ଆସି ବସିବ ଶୁଖଲା ମୁଡ଼ା କାଠ ଭଳିଆ। ଚଲ ଘର ଯା। समझ रहे हो? ମା ଆସିଲେ ଗାଳ ଦାକ ନି ନା। समझ रहे हो? କାଲ ଛେଲ୍ ଚରିକେ ଯିବେ କହିଥିଲେ, ଗେଲେନି। ତୋର୍ ମା ମକେ କହୁଛି ଯେ ମୋର୍ ଛୁଆଟା ଛେଲ୍ ଚରିକେ ଯିବା ବୋଲି ନଦୀକେ, ଆର୍ ଗେଲାନି ଆଜ୍। ଚଲ ଘର ଯା। इस सज्जन को क्या तकलीफ है भाई? ହଁ କଣା ଠିକ୍ କହିଥିଲା। ମୋର୍ ମା ତ କହିଥିଲା ଛେଳି ଚରିକେ ଯାଇକି। ପିଟିଆ।